ဝၢၼ်ႇမီးၵႃႈလႂ်ၶႃႈ။ ဝၢၼ်ႇမီးၵႃႈလႂ်ၶႃႈ။ ဝၢၼ်ႇမီးၼႂ်းၶဵင်ႇၶႃႈ။ ဝၢၼ်ႇမီးၼႂ်းၶဵင်ႇၶႃႈ။ တေလႆႈဢဝ်သင်မႃးၶႃႈ။ တေလႆႈဢဝ်သင်မႃးၶႃႈ။ ဢဝ်ၵွၵ်းမႃးၶႃႈလႄႈ။ ဢဝ်ၵွၵ်းမႃးၶႃႈလႄႈ။ ၸေႃႉမီးႁိမ်းလႂ်ၶႃႈ။ ၸေႃႉမီးႁိမ်းလႂ်ၶႃႈ။ ၸေႃႉမီးႁိမ်းဢၢင်ႇၶႃႈ။ ၸေႃႉမီးႁိမ်းဢၢင်ႇၶႃႈ။ တေယိပ်းသင်ၶႃႈ။ တေယိပ်းသင်ၶႃႈ။ တေယဵပ်ႉသိူဝ်ႈၶႃႈ။ တေယဵပ်ႉသိူဝ်ႈၶႃႈ။ ၶႂ်ႈၼုင်ႈသင်ၶႃႈ။ ၶႂ်ႈၼုင်ႈသင်ၶႃႈ။ ၶႂ်ႈၼုင်ႈၵူၼ်ၶႃႈ။ ၶႂ်ႈၼုင်ႈၵူၼ်ၶႃႈ။ ႁၢင်ႈလီၶႃႈႁႃႉ။ ႁၢင်ႈလီၶႃႈႁႃႉ။ ႁၢင်ႈလီတႄႉတႄႉၶႃႈ။ ႁၢင်ႈလီတႄႉတႄႉၶႃႈ။ သိုဝ်ႉသင်မႃးၶႃႈ။ သိုဝ်ႉသင်မႃးၶႃႈ။ သိုဝ်ႉၽႃႉမႃးၶႃႈ။ သိုဝ်ႉၽႃႉမႃးၶႃႈ။ မႃးသိုဝ်ႉသင်ၶႃႈ။ မႃးသိုဝ်ႉသင်ၶႃႈ။ မႃးသိုဝ်ႉလႅဝ်းၶႃႈ။ မႃးသိုဝ်ႉလႅဝ်းၶႃႈ။ ၶႂ်ႈလႆႈသင်ၶႃႈ။ ၶႂ်ႈလႆႈသင်ၶႃႈ။ ၶႂ်ႈလႆႈငွႆးၶႃႈ။ ၶႂ်ႈလႆႈငွႆးၶႃႈ။ တေသိုဝ်ႉသင်ၶႃႈ။ တေသိုဝ်ႉသင်ၶႃႈ။ တေသိုဝ်ႉမိတ်ႈၶႃႈ။ တေသိုဝ်ႉမိတ်ႈၶႃႈ။